ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀላ 26 ጃንዋሪ ሰነት 2025 ዱሉይ ለሀላ አክባር እቀርብ እግልኩም። ከሰልፍ ለዐበየ ርእሱ። ብፁዕ ወቅዱስ አቡነ ባስልዮስ ሳድሳይ ፓትርያርክ ኦርቶዶክስ ተዋህዶ ቤት ክስታን ኤረትርያ እንደ ገብአው ሸየመው። ውዛረት ድፋዕ ፈዳብያም ርያድይን እግሎም ጀዋይዝ ሀበት። እት አቅሊም ዐንሰበ ደማን ማይ ሲቶ እግል ትትአከድ ለትፈናተ መሻሬዕ ማይ ልትሰርገል ሀላ። ምን አክባር ካርጅ፣ ሰነት 2024 ቅያስ ዝቤ አስለሐት አሜሪከ ለትወቀለ ክምሰል ገብአ ተሐበረ። ቅብለት ኮርያ ጀርቤ እስትራተጅያይ ክሩዝ ሚሳይላት ወዴት። ሕኩመት ዲሞቅራጥያይት ጅምሁርየት ኮንጎ ዲብሎማሲይና ምን ርዋንዳ አፍገረት። ዲብ ተፋሲል አክባር። ዓደት ሺመት ብፁዕ ወቅዱስ አቡነ ባስልዮስ ቀዳማይ ሳድሳይ ፓትርያርክ ወርኢስ ሊቃነ ጳጳሳት ኦርቶዶክስ ተዋህዶ ቤት ክስታን ኤረትርያ ዮም 26 ጃንዋሪ ዲብ ርእሴ አድባራት ቤት ክስታን ደብረ ጽዮን ቅድስት ማርያም አስመራ እብ ነያረት ተመት። ተፋሲል እሊ ከበር ምን ዓሽ አስማንዳር ልተላሌ። እታ በእሴራር ውሉድ ክህነት ደረሰ ሸባብ ቤት ምህሮ ሰንበት ለአተሌት ዓደት ርኢስ እስያስ አፍወርቂ ወውዘረእ ለብእቶም ውቁላም ሰብ ሰልጠት ሕኩመት ወጅብሀት፣ ሊቃነ ጳጳሳት ወሜርሐት ደያናት ኤረትርያ፣ ውቁላም ሜርሐት ኦሬንታል አብያት ክስታን፣ ሱፈራእ ወዲፕሎማሲይን እተ ክምሰልሁመ ወካይል ገዳማት ኤረትርያ፣ ወካይል ሀገረ ስብከታት ዐድ ወካርጅ፣ ሊቃነ መናብር ሀገረ ስብከት አስመራ ወሙእምኒን ወሙእምናት ሓድራም ዐለው። እተ መናሰበት፣ ሜርሒት ቅዱስ ሲኖዶስ ቤት ክስታን ኦርቶዶክስ ተዋህዶ ኤረትርያ ዓደት ሺመት ወጸሎት ክም ገብአት፣ ተእሪክ ሐያት ብፁዕ ወቅዱስ አቡነ ባሲልዮስ ቀደማ። ውቁላም ሜርሐት ወወካይል አብያት ክስታን ወመስኡሊን እድንያይ ወናይ መንጠቀት ተናዚም ክስታን ለብእቶም ናይ ሕሽመት ጋሻ ጸሎት ክም ወደው፣ መስቀሎም ዲብ ልዛየሮ ትምኔቶም ሰኔት ሸርሐው። እት ደንጎባ ጸሎት ቅዳሴ እብ ሜርሒት ብፁዕ ወቅዱስ አቡነ ባሲልዮስ ቀዳማይ እንደ ገብአት፣ ጸሎት ቡራኬ ክም ተህየበት ቅዱስነቶም ምን ረአስ አድባራት ቤት ክስታን ደብረጽዮን ቅድስት ማርያም እብ ነያረት አስክ መክተብ መንበር ፓትርያርክ አተጅሀው። እተ መናሰበት ውቁላም ሜርሐት ወወካይል አንፋር ሐዋት አብያት ክስታን ምስር፣ ሩስያ፣ ግሪክ፣ ህንድ፣ ሶርያ ወአርሜንያ፣ እተ ክምሰልሁመ ቤት ጎማት አብያት ክስታን እዲና፣ ቤት ጎማት አብያት ክስታን ክለ አፍሪቃ ወቤት ጎማት አብያት ክስታን ምፍጋር ጸሓይ አፍሪቃ ወመራታት ዐባይ ክም ሻረከው ዲብ መክተብ መንበር ፓትርያርክ መስኡል ዕላቃት ካርጅ ወቅደይ ፕሮቶኮል ቀሽ በረከት ክዳኔ ሸርሐው። ሙዲር ዓም መንበር ፓትርያርክ ኦርቶዶክስ ቤት ክስታን ኤረትርያ እንደ ገብአው ከድሞ ለጸንሐው ሊቀ ጳጳስ ብፁዕ አቡነ ባሲልዮስ፣ እብ አሳስ ቀራር ቅዱስ ሲኖዶስ ወለልሙድ ቀዋኒን ቅድስት ቤት ክስታን ዲብ ዮም 9 ዲሰምበር ሰነት 2024 እተ ገብአ ሙእተመር ሱሳይ ፓትርያርክ እንደ ገብአው ክምሰል ተሐረው ልዘከር። ሓምሳይ ፓትርያርክ ወርእሰ ሊቃነ ጳጳሳት ኦርቶዶክስ ተዋህዶ ቤት ክስታን ኤረትርያ ለዐለው ብፁዕ ወቅዱስ አቡነ ቄርሎስ ዲብ ዮም 2 ዲሰምበር ሰነት 2022 ዲብ 96 ሰነት ዕምሮም እብ ሕማም ትወፈው። ሐምደኪ ዓሽ አስማን። ዲብ ብዕድ ከበር ምን ንትዐዴ፣ ውዛረት ድፋዕ ዲብ ሰነት 2024 ዲብ ኩሉ አጅናስ ርያደት ለፈደበው ሰብዕ አዋልድ ለብእቶም 11 ርያድይን፣ ኦሮት ምደርብ ወክልኦት ሴድየት ናዲ ደንደን ዲብ ዮም 25 ጃንዋሪ አትናየተት። ናይ ዶሉ መስኡል ሀይአት አትፋዝዖት ወሐብሬ ውዛረት ድፋዕ ሜጀር ፍስሓዬ ተክላይ እተ ለአስመዐ ከሊመት፣ ለበርናምጅ እግል ሳልሰይት ኢነቱ ገብእ ክምሰል ሀለ እንደ ሐበረ፣ ለጀዋእዝ ለነስአው ዲብ ኮበሪት እግር፣ አትሌቲክስ፣ ብድረ ዐጀላት ወባስኬትቦል ምን ስነኖም ለፈደበው ክምሰልቶም ሐበረ። ለጀዋእዝ ነስአው ዲብ ኮበሪት እግር ምን አትሌቲክስ ህዬ አርበዕ፣ ምን ብድረ ዐጀላት ሰለስ ወምን ባስኬትቦል ህዬ ሐቴ መትባድረይት ወኦሮት መደርብ ቶም። ሐቴ መተልህያይት ወኦሮት መደርብ ቶም። ዲብ ደንጎባ ቃእድ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሐንስ እግል ዕዉታም ጀዋእዝ ማል ወሸሃዳት ለህይብ ዲብ ሀላ፣ ዲብ ሰነት 2024 ናዲ ርያደት ደንደን ለነስአዩ 14 ካስ ሰለማ። ለጀዋእዝ ነስአው እግል ኤሪና እተ ለሀበወ ሐብሬ ለአትናያት፣ ምነ ናይ ወጠን ወአቅሊም ብድረ ወኬን ዲብ እድንያይ ዐውቴታት እግል ልክደሞ ቀደም ለልአብል ክምሰልቱ እንደ ሐበረው፣ እተ ገብአት እግሎም ሰዳይት ሐመደው። እት አቅሊም ዐንሰበ ደማነት ማይ ሲቶ እግል ትትአከድ ለትፈናተ ወራታት ልትሰርገል ክምሰል ሀለ ተሐበረ። እት አቅሊም ዔማት ማይ ሲቶ ለቡ፣ ማይ ሲቶ እግል ልትወጀድ ፈሬዕ ማይ ምስል እዳረት አቅሊም፣ ቅስም ርዝቅ ማይ ወሸዐብ ዲብ ልትዓወን በራምጅ ሰኒ ልትሰርገል ክምሰል ሀለ ተሐበረ። መስኡል ለፈሬዕ አሰይድ ዘርኤ ወልደትንሳኤ፣ ዲብ ሰነት 2024 አውለውየት እንደ ተሀየበት ለአትሸቀ ዲበ ብንየት መሻሬዕ ሐዲስ ዲብ ስዕ ደገጊት ክምሰል ዐለት ዲብ ለአፍህም፣ ክም ፍገሪቱ ናይ ሀበሮ ጸዕዳ ወሀበሮ ጸሊም፣ ባምቢ፣ መጋሬሕ፣ ጋብጋቦ ወዐድጋር አለቡ ተምም ዲብ ሀላ፣ ናይ እሮተ፣ መዐልዲ፣ ድጊ ወፈልሒቶ ህዬ፣ አስክ ወሬሕ ፌብርዋሪ ሰነት 2025 እግል ልታመም መስኢት ክምሰል ሀላ አብርሃ። እምበል እሊመ ዲብ መሻሬዕ ማይ ገበይ አለቡ፣ ቅሮሕ፣ አይባባ፣ ዐዘፋ፣ ገርበት፣ መዝረት፣ ሐውሽ፣ ሐመደይ ወሐሺሻይ፣ አትሳናይ፣ አርሐቦት ወእብ ጣቀት ጸሓይ በደሎት ለሸምል ካድም ክምሰል ገብአቱ፣ እብ ጀነሬተር አው እብ ከህረበት ሌጠ ክድመት ለህይብ ለዐለ መሻሬዕ ማይ ሐጋት፣ ሐልሐል፣ አስነዳ ወሐሊብ መንተል ህዬ እብ ከህረበት ወጣቀት ጸሓይ ክምሰል ሸቀ ክምሰል ገብአ አፍሀመ። አሰይድ ዘርኤ እንደ አትላ፣ ዐወሊ ድሪል እግል ልትሐፈር ሕፍዝ ምነ ገብአቱ 13 ድጌ ዲብ ሴዕ በህለት ዲብ ሐብና፣ ገርገር፣ ደንገርር ጅባ፣ ሕቡብ፣ ይግዓር፣ ማይ መሌሕ፣ ሀብረንጋቃ፣ ስልጣኑክ ወጃኒ ክምሰል ተሐፈረ እግሉ ወእብሊ ህዬ ሰዕ ምእታይት ናይለ አሽቃል ታምም ክምሰል ሀላ ሸርሐ። እሊ ልትሸቀ ለሀላ መሻሬዕ ማይ ሲቶ እግል ልዳይም፣ ምስላ ሽቅል እግል ልትዐወት መትሰባል ወመቅሬሕ ለገብአ ዲበ መሻረከት ዓቅቢት ሰኔት እግል ትግበእ እሉ መክረ። እት ደንጎበ ዲብ ለትፈናተ አውካድ ለትሸቀ ለሀላ ከዛናት ማይ ወወራታት ሕፍዘት ማይ ወትርበት ዲብ አበርካት ማይ ለዐል ወከርስ ምድር ሐዞቱ ዛይደት ክምሰልተ ለአዋድሐ አሰይድ ዘርኤ፣ አዜመ እብ ለትወቀለት እግል ልትሸቀ ዲቡ ትላከ። ፈሬዕ መሕበር ወጠን አዋልድ አንሳት ኤረትርያ አቅሊም ምግብ ዶር ሰዋልፍ ወቅየም ወለመድ ሽቅል ዲብ ሸባብ እበ ልብል አርእስ ዲብ ዮም 24 ጃንወሪ እግል አንፋር ቅዋት ድፋዕ ኤረትርያ እዳረት ደዋይሕ በለዛ ወመክተብ ሀይአት አርካን መሓደረት ሀበ። ለእብ መሕበር ወጠን ወልጅነት አዋልድ አንሳት ውዛረት ድፋዕ ለአትነዘመት መሓደረት ፈዛዐት ወመትነዛም ሸባብ እግል ሻባት እግል ትዕቤ ለአመመት ክምሰልተ ዲብ ፈሬዕ መሕበር ወጠን አዋልድ አንሳት ኤረትርያ አሰይዳ ኤልሳ ወልደጋብር አፍሀመት። ለመሓደረት ለሀበ ነፈር መክተብ መርከዚ ጀብሀት ሸዕብየት እግል ዲሞቅራጥየት ወዐዳለት ሻብ ሀብቶም አርአያ፣ ሻባት ዲብ ሽቅል ወለመዱ ለበንተ ሕሽመት እግል ትዕቤ ዋጅበን ወመስኡልየት እግል ለአክዳ ለአሰደ እብ ስወር ቪድዮ ለአተለ ሸሬሕ ፋይሕ ሀበ። መስኡለት ልጅነት መሕበር ወጠን አዋልድ አንሳት አቅሊም ምግብ ሜጀር ስተል ሳልሕ ህዬ፣ አንፋር ለአትሀየበተን መሓደረት እብ ዋጅብ እንዴ ፈሀመያሀ፣ መትነዛም ተአምርተ በቃዐት ሰበት ቱ፣ ዲብ ሐን መሕበር ናይ ብሕተ ወወጠንያይ አህዳፈን እግል ለሐቅቃ፣ እብ ፈዛዐት እግል ሻርካ ወአሰርለ ቀዳምያት ሰብ ታሪክ ኤረትርያት አንሳት እግል ልጽበጣ ወልውረሳሀን አትፋቀደት። መሻርከት እብ ጀህተን ለመሓደረት አምዕላይ ወራታተን ዲቡ ለትሰድየን ክምሰልተ እንዴ ሐበረያ፣ ዲብ ኩሉ አካናት እግለ ሕለያ ስነነን እግል ትትሀየብ ወአተላላይ እግል ለሀለ እግለን ትፋነያ። ዲብ አቅሊም ግብለት በሐር ቀያሕ ምን አቅሳም ስያሐት፣ ትጃረት ወሰናዐት ወእዳረት መዲነት ዐሰብ ለቄመት በቃዐት መአሰሳት ትጃረት ወምን ቃኑን በረ ላተ ትጃረት ለትራቅብ ልጅነት፣ ዲብ ዮም 24 ጃንዋሪ ምስል ሰብ መአሰሳት ትጃረት ዲብ በቃዐትለ ልትሀየብ ለሀለ ከደማት ሀድገት። ለህድግ ምስል ርከስ ትጃረት ዐውል፣ ደረጀት በቃዐት፣ ፈዋቲር ቃኑናይ ወብዕድ ምስሉ ለገይስ ጋራት እበ ከስስ፣ እብ አሳስ በያን ቃኑን መራቀበት ኢራቴዕ አግቡይ ሽቅል ትጃረት ዕልብ 132/2024 እግል ልሽቀው ለአመመት ክምሰልታመ እሙር ሀላ። እምበል ርከስ ወእንዴ ኢልትሐደስ ለትገብእ ወራት ትጃረት ምነ እብ ክቱብ ለትዳለ ዐውል ወለዐል ለገብእ አድፍዖት፣ ሐቤዕ ብዳዐት ምነ ወጅቡ ሜዛን እንደ አንቀስከ አዝበዮት፣ ዝቤ ወቅተ ለሐልፈ ብዳዐት ወኢወዲ ናይ ሖል ፈሐስ በቃዐት ደረጃት መስኡልየት ቃኑን ለለአረፌዕ መራቀበት ለአሰብብ ሰበት ቱ፣ ምን ክእነ ለመስል ወራታት እግል ልትጀመሎም አትፋቀድ ተሀየበዮም። መሻርከት እብ ጀህቶም ክእነ ለትመስል ዐግሎ ህድግ በቃዐትለ ለሀዩብ ከደማት ለትወቅል ወፈህሞም ለተአዘይድ፣ ዲብ ቃኑን ለተአዘይድ ሰበት ተ እግል ተአተላሌ እግሎም ተሐሰበው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ አሜሪካ። እት ሰነት 2024 ቅያስ ዝቤ አስለሐት አሜሪካ ረቅም ቅያሲ ዲባ ለአጸብጠ ዲያ ደረጀት ክምሰል ትወቀለ ተሐበረ። ለቅያስ ምስለ ቀደም እለ ለዐለት፣ ምስለ ቀደመ ለዐለት ሰነት ዲብ ልትርኤ እብ 29 ምእታይት እንዴ ወሰከ፣ 318.7 ቢልዮን ዶላር ክምሰል በጽሐ ውዛረት ካርጅየት አሜሪከ ሻርሐት ህሌት። እተ ሐልፈት ሰነት እብ ሸሪካት አሜሪካ ለገብአ ዝቤ አስለሐት ዱቅሪ ዝያድ 2 ቢልዮን ዶላር፣ እብ ሕኩመት አሜሪካ ለገብአ እግርሕ አስለሕ ህዬ ሐድ 118 ቢልዮን ዶላር ክምሰል ዐለት ተሐበረ። ለዛህረት እብ ፍንቲት ሐቆ ሐርብ ዩክሬን እብ ገያደት ክምሰል ወሰከት ተቃሪር ለሐብር። ሐርብ ዩክሬን ዲብ ዝቤ አስለሐት ድወል መውዳቅ ጸሓይ በክት አስዋግ ክምሰል ፈትሐ ሰብ መቅደረት ዐስከርየት ለሐብሮ ጻንሓም ቶም። እብ ሰበብ ዝቤ ወጠወሮት አስለሐት ዲብ ዐለም ለጀረ መሻክል ፈንጨጋር ዲብ ርሽመቱ ዓርግ ክምሰል ሀላመ ተቃሪር ለአፍህም። አስለሐት ነወዊ ለብእቱ መቅደረት እስትራትጅየት ድፍዓ እግል ተአደቅብ ወትተርድ ትከድም ክምሰል ህሌት ቅብለት ኮርያ ዲብ ዮም 26 ጃንዋሪ ጀርቤ እስትራተጅያይ ክሩዝ ሚሳይላት ክምሰል ወዴት ተአመረ። ለሚሳይላት ዝያድ 1500 ኪሎ ሜትር እንዴ ጌሰ ሀደፉ ክምሰል ዘብጥመ ለከበር ወዴሕ። ለጀርቤ ሜርሓይ ለዐድ ኪም ጆንግ ኡን ምን ቅሩብ ክምሰል ዐፈያ ቀናት ተለፍዝዮን ቅብለት ኮርያ ሕብርት ህሌት። እለ ጀርቤ ሚሳይል ሐዳስ አምን ዐዳ ዲብ ደረር ክምሰል እቱ ደረር ለለአጀረ ክምሰልቱ ሕኩመት ግብለት ኮርያ ሻክየት ህሌት። እግል ትምጸእ ለትቀድር ናይ ዐስከርየት ወአምን ፈርሀት እግል ትክራዕ በቃዐት ዐስከርየተ ተአተርድ ለህሌት ቅብለት ኮርያ፣ ዲበ ሐልፈት ሰነትመ ጀርቤታት ሚሳይላት ብዞሕ ዋድየት ክምሰል ዐለት ልትአመር። ቅብለት ኮርያ አትሐዘ ምን ገብእ፣ ጀርቤ አስለሐት ነወዊ እግል ቲዴ ክምሰል ቀድርመ ተሐዝር ጻንሐት ተ። ሕኩመት ዲሞቅራጥያይት ጅምሁርየት ኮንጎ ዮም 26 ጃንዋሪ ዲብሎማሲይነ ምን ርዋንዳ ክምሰል አፍገረት አትአመረት። ለሕኩመት እለ ምስዳር ለነስአት እብ ርዋንዳ ክምሰል ልትሰዴ ለሸርሐቶ ሐሽም ስሎሕ M23 ህጁማቱ እንዴ አፍየሐ፣ ለዝያድ 2 ሚልዮን ሸዐብ ለነብረ መዲነት ጉማ እግል ልጽበጥ ክምሰል ቀርበ ዲበ ሸርሐት ዲቡ ወክድ ቱ። ሕኩመት ኮንጎ ዲበ አፍገረቱ ሸሬሕ ለሐሽም እብ ሰዳይት ዴሽ ርዋንዳ ህጁም ሐዲስ ወደ ክምሰል ሀላመ ሻክየት ህሌት። እበ ገብእ ለሀላ ደግሽ 13 ምን አንፋር ዴሽ ሕፍዝ ሰላም መነዘመት መጅልስ ቅራን ክምሰል ቀተለው ቅያደት ዴሽ ኮንጎ ሕቡራም ህለው። መጅልስ አምን መነዘመት መጅልስ ቅራን ለአግዳ እበ ለደግሽ እበ ከስስ ሻፍግ እጅትማዕ ጣልብ ክምሰል ሀላመ ተአመረ። እምበል እሊመ ብዝሓት ድወል መዋጥኒነን ምነ ዐድ እግል ልፍገሮ ሉክያት ህለያ። እበ ደግሽ ዲበ ሐልፈያ ሰለስ ሳምን ሌጠ 400,000 ነፈር ምን መሳክቦም ክምሰል ሸዕተረው ተቃሪር ለአፍህም። ሓይሳም ወሓይሳት አክባር እግል አትምም አርእሱ እግል እድገም እግልኩም። ብፁዕ ወቅዱስ አቡነ ባስልዮስ ሳድሳይ ፓትርያርክ ኦርቶዶክስ ተዋህዶ ቤት ክስታን ኤረትርያ እንደ ገብአው ሸየመው። ውዛረት ድፋዕ ፈዳብያም ርያድይን እግሎም ጀዋይዝ ሀበት። እት አቅሊም ዐንሰበ ደማን ማይ ሲቶ እግል ትተከድ ለትፈናተ መሻሬዕ ማይ ልትሸቀ ህላ። ሰነት 2024 ቅያስ ዝበ አስልሐት አሜሪከ ለትወቀለ ክምሰል ገብአ ተአመረ። ቅብለት ኮርያ ጀርቤታት እስትራተጅያይ ክሩዝ ሚሳይላት ወዴት። ሕኩመት ዲሞቅራጥያይት ጅምሁርየት ኮንጎ ዲብሎማሲይነ ምን ርዋንዳ ተአፈግር። ሓይሳም ወሓይሳት ናይ እለ ሰዓት አክባር ዲብ ለአተምም፣ ምሴት ኬር ወበርከት ምስል ለተሌ በራምጃትና።